ምን ተለፍዝዮን ኤረትርያ ዳላት ታሌኩም ቃድረ ሰላም እቸ ትከበቶ ሓይሳም ወሓይሳት መተቅብለት ተለፍዝዮን ኤረትርያ ምን እሊ እንደ አትሌኮ እግል ዮም ምሴት ዱሉይ ለሀላ አክባር ቀርግልኩም። ክሰልፍ ርእስ አክባር። ዓደት ቀብር ገዲም ምናድል ወእሙር ዲፕሎማሲ ወዚር ሰመረ ርእሶም ዮም ገብአት። ልኡክ ኤረትርያ ዲብ ዋዕላ ጋና ዲብ መጃላት ዓፍየት ሻረካ። እት ስቶክሆልም መህረጃን ኤረትርይን ስካን ድወል እስክንድናቭያ ከሰታ። ምን አክባር ካርጅ፣ ዴሽ ሶማልያ ዲብ አሸባብ እበ ወደዩ ህጁማት ዝያድ 18 ዐስከሪ ናይለ ሐሽም ክምሰል ቀትለ አተመራ። ግሪክ ምን እስራኤል ዐውል 4 ቢልዮን አስላሕ እግል ትትዛበ ክምሰልቱ ሐበረት። ወፈረንሳ ብቆት ነድባዕ ዲብ ድዋራት ብዙሕ ከሳር ተጀሬ። ተፋሲል አክባር። ዓደት ቀብር ገዲም ምናድል ወበዐል ተጃርብ ዲፕሎማሲ ወዚር ሰመረ ርእሶም እብ ናይ ሕሽመት አሴራር እንደ ተሌት ዮም 24 ጁላይ ተመት። ዝያድ ተፋሲል ምን ሓምድ አቡበከር ታብዕዎ። ዓደት ቀብር ገዲም ሙናድል ወበዐል ተጃርብ ዲፕሎማሲ ወዚር ሰመረ ርእሶም፣ እብ ናይ ሕሽመት አሴራር እንደ ተሌት፣ ዮም 24 ጁላይ ሳዐት 10 ቀደም አድህር፣ እት መቃብር መሔርበት አስመረ እብ ለትወቀለት ደረጀት ተመት። እተ ሓይስ ርኢስ እስያስ አፈወርቂ፣ ውዘራእ ለቡ እቶም ሰብ ሰልጠት ሕኩመት ወጀብሀት፣ ክምሰሌሁመ እብ አላፍ ለልትዐለብ ሸዐብ ለሻረከ እተ ወእብ ተለፍዝዮን እሪትርያ ሙባሽር ለትጠለቀት ዓደት ቀብር ታሪክ ሐያት ሽሂድ ቀደመ። እት ሰነት 1976 እት ቅዋት ሸዕብየት ተሕሪር እሪትርያ እት ንዳል ለፈግረ ሙናድል ሰመሬ፣ እት መደት ግድለ ተሕሪር ምን ሰነት 1976 አስክ 1991 እት ቅስም እዳረት ሸዐብ፣ ወኪል ሽኡን ኻርጅየት፣ ክምሰሌሁመ መስኡል ቅስም እስትኽባራት ወአምን ሱዳን፣ ሐቆ ሕርየት ህዬ፣ ምን ሰነት 1991 አስክ 1992 አወላይ ስክርቴር ናይ ዶሉ ሕኩመት እሪትርያ ሱዳን፣ ምን ሰነት 1993 አስክ 1996 እት ውዛረት ኻርጅየት መስኡል ጠረቤደት አምሪካ፣ ምን ሰነት 1997 አስክ 2003 ሰፊር ደውለት እሪትርያ እት አምሪካ፣ ምን ሰነት 2003 አስክ ሰነት 2006 ሓክም እቅሊም ምግብ፣ ምን ሰነት 2007 አስክ 2018 ወዚር ተዕሊም እሪትርያ፣ ክምሰሌሁመ ምን ሰነት 2018 አስክ 2025 ወዚር ተዕሊም ወሰፊር ደውለት እሪትርያ እት አቶብያ፣ ወሳብት ወኪል እት እትሓድ አፍሪቀ እንደ ገአ፣ እግል ሸዕቡ ወወጠኑ እብ መሰባል ለከድመ ምሔርባይ ቱ። እተ ሙናሰበት እብ ስሜት ሕኩመት እሪትርያ ርኢስ እስያስ አፈወርቂ፣ እብ ስሜት ውዛረት እዳረት አቃሊም ወዚር ዐብደለ ሙሳ፣ እብ ስሜት ውዛረት ኻርጅየት ወዚር ዑስማን ሳልሕ፣ እብ ስሜት ውዛረት ተዕሊም ወዚረት ሐሊመ ሙሐመድ፣ እብ ስሜት ዓኢለት ህዬ ወልዱ ራሚኤል ሰመሬ፣ እት መቃብር ሽሂድ ዕንቦበ ከረው። ዝያድ 50 ሰነት እት ንዳል እግል ተሕሪር፣ ሐሸሞት ስያደት ወብናእ ወጠን ለሓለፈዩ፣ ስቡል ምዋጥን ወመሰል ሰኔት ላቱ መስኡል ሽሂድ ወዚር ሰመረ ርእሶም፣ በዐል ፈራሕ ወአብ ሐምስ ውላድ ቱ። ገዲም ሙናድል፣ በዐል ተጃርብ ዲፕሎማሲ ወዚር ሰመረ ርእሶም፣ እት ዮም 21 ጁላይ ቱ፣ እት 83 ሰነት ዕምሩ እት አስመረ እብ ሕማም ለአስተሽሀደ። ዲብ ብዕድ ከበር ምን ንትዓዴ፣ መስኡል ሽኡን ተንፊዝ ሰፋረት ደውለት ኤረትርያ ዲብ አቶብያ ወሳብት ልኡክ ዲብ እትሓድ አፍሪቅያ ወመፈውድየት እቅትሳድ አፍሪቃ አሰይድ ብንያም በርሄ ለአመርሑ ልኡክ ኤረትርያ ዲብ ዮም 22 ጁላይ ዲብ አክራ ዓሲመት ጋና እተ ለገብአ ዕልብ 20 ፍንቱይ ወዕላ መጅልስ ሜርሐት ድወል አፍሪቃ ዲብ ቅደይ ዓፍየት ሻረከ። ለወዕላ አደቃብ ዐዳለት፣ መትመዳድ ከደማት ዓፍየት፣ አስረቶት ኤድስ ወቲቢ፣ አትሓያስ ዓፍየት እማት ክምሰልሁመ ራቀቦት ዲብ አፍሪቃ ሌጠ ለሀላ ለኢለዐዴ ሕማማት ወለትራስዐ ሕማማት እበ ትብል ስቅራት ቱ ለገብአ። ልኡክ ኤረትርያ እተ ቀደመያ ከሊመት፣ ተጃርብ ኤረትርያ ዲብ አከዶት ከደማት ወደማነት ዓፍየት እማት ወአጀኒት ለከስስ ተውዴሕ ሀበ። ኤረትርያ እግል ዓፍየት ክም አሳስያ ሕቁቅ ውላድ አዳም ክምሰል ትርእያ፣ እት መብደእ ዐዳለት እጅትማዕየት እንዴ አተርከዘት ህዬ፣ ዲብ ኤረትርያ ክል መዋጥን እብ ዐውል ረኪስ አው እብ ለሀ ክድመት ዓፍየት ክምሰል ረክብ ለልኡክ ሸርሐ። እብ ተውሳክ እትሊ ወክድ ጎነ 80 ምእታይት ምን ሸዕብ ኤረትርያ ምነ ነብር እቱ ድዋራት ዲብ ቀበት 10 ኪሎ ሜትር ከደማት ዓፍየት ክምሰል ረክብ፣ እትሊ መዕያ አሳስ ለወደ ንዛም ህዬ፣ ወካይል ዓፍየት ዶር ዐቢ ክምሰል ቦም አፍሀመ። ኤረትርያ ተጠውር ዋድሕ ለሰጀለት እቱ መጃላት ዓፍየት እማት ወአጀኒት ክምሰልቱ ለሐበረ ልኡክና፣ እት ሰነት 2022 ሐድ 83 ምእታይት ለዐለ ራዐዮት ቀደም ወሊድ ዲብ መራክዝ ዓፍየት፣ እት ሰነት 2025 ዲብ 87 ምእታይት ቅያስ እት መራክዝ ዓፍየት ለወልደ እማት ህዬ ምን 73 ምእታይት ዲብ 85 ምእታይት ክምሰል ትወቀለ ሐበረ። ልኡክ ኤረትርያ ዲብ ደንጎበ ሐድ 98 ምእታይት አጀኒት ኤረትርያ ፍድኢት ርትብት ክምሰል ረክብ ዲብ ሸሬሕ፣ ክም ፍገሪት ናይ እሊ ሞት እማት ወአጀኒት ክምሰል ሐጎጌት አፍሀመ። 28ይ ናይ ሖል መህረጃን ኤረትርይን ስካን ድወል እስካንድናቭያ ሰባትና ደማነትና እበ ትብል ስቅራት፣ ሰፊር ኤረትርያ ዲብ ጅምሁርየት ኢጣልያ ወመትሐርካይ ሰፊር ኤረትርያ ዲብ ስዊድን አሰይድ ፍስሐጼን ጴጥሮስ ማሌ 23 ጁላይ ረስሚ ከስተዩ። እተ ኩሉ ጃልያት ኤረትርይን ወመሓብር ለሻረከው እተ፣ ውሕደት ሸዐብ ክምሰልሁመ ዓዳት ኤረትርያ ወሸዐባ ለትሸርሕ መናሰበት ከሲት መንዴረት ኤረትርያ ዲብ ናይ ሕሽመት አካነት አትሳቀለት። ርኢስ መመቅረሐይት ልጅነት ወጠንያይ ዓያድ አሰይድ አለም ተክለገርጊስ፣ መህረጃን ዲብ ቀበት 28 ሰነት ለሓለፈዩ መራሕል፣ ለአርአዩ ተጠውራት ወለሳደፈዩ መታክል ዲብ ፈስር፣ በርናምጅ ውርስ ታሪክ ወዓዳት ክምሰልሁመ ወድነ ወጠንያይ ሐበን ክምሰልቱ ወዝያድ ክምሰል ለአተላሌ ሸርሐ። አሰይድ አለም እንዳ አትላ፣ ንየት ምልክየት ወጠንያይት ቃዐት ዲብ ስዊድን ዋድሐት ገብአት። ሸዐብ ግረ እለ ናዬ ተ ለልብለ ቃዐት መህረጃን ዲበ እግል ለአሕተፍል ለአንበተ ተጀሞዕ ደፍዕየት እግል ትትረሸድ ወለበርናምጅ እግል ልትሻፈግ ሊከ ቀደመ። መህረጃን ኤረትርይን ስካን ድወል እስካንድኔቭያ መሓብር ወጠንያይ ተጀመዓት ወመዳይን ለአሰሰያሁ እግል ቤጽሐት ክድመት ለልሀይቦ ዝያድ 15 ዳስ ሲሚናራት እብ ውቁል ልኡክ ሕኩመት ኤረትርያ፣ መሓደራት፣ ዕፌ ስወር እብ ውላድ ኤረትርያ ለአዳለ ባዛር፣ ዝበእ ክትበት፣ ትልህያታት አጀኒት ክምሰልሁመ ምን ኤረትርያ ለጌሰት ፍርቀት ዓዳት ወምን ካርጅ ለትጀመዐው ሰብ ወራት ፈን ለቀድሙ በራምጅ ለሸምል ቱ። 28ይ ናይ ሖል መህረጃን ኤረትርይን ስካን እስካንድኔቭያ እስክ ዮም 26 ጁላይ እግል ለአተላሌ ቱ። እት አቅሊም ዐንሰበ ዮም ዓመት እግል 28ይት ኢነተ ትገብእ ለህሌት ፊራሮ ደረሰ እግል ገማል ለልትሐመድ ወራታት ሕፍዘት ድዋር፣ ማይ ወትርበት ልትሰርገል ዲበ ክምሰል ሀላ ወካይል ኤሪና ምነ አካን ሐበረው። መመቅረሓይ ለፊራሮ መምህር መለስ ቀላተ ዲበ ለሀበየ ሐብሬ፣ እብሊ ምን ዮም 6 ጁላይ እስክ ዮም 17 ኦጎስት ዲብ ስዕ ምዴርየት ለልትከምከም 44 መርከዝ እቱ ገብእ ለሀለ ካድም፣ 7500 ደረሳይ እብ 232 መደርስ፣ መኤምረት ሐርስ ወአገር ሐካይም ዲብ ልትመርሖ ከድሞ ክምሰል ህለው ወደሐ። ለልትሰርገል ሀለ ወራታት፣ ሽቅየት ወአትሳናይ አሽርዐት ወአክረት፣ ሼቀሮት ዕጨይ ወሐፊር እግል ሸቲል ለገብእ ሕፈር ክምሰል ሸምል ዲብ ሸሬሕ፣ ዝያድ ሰር ሚልዮን ሸትለት እግል ልትሸተል በርናምጅ ክምሰል ሀላመ አፍሀማ። ምን ሰነት 1994 እብ ደረጀት ወጠን ገብእ ለህሌት ፊራሮ ደረሳ እግል ዐማር ወራታት ሕፍዘት ማይ ወትርበት ወአርዛቅ ጠቢዐት እግል ልትረሸድ ክምስልሁመ፣ በራምጅ ሸቲል ዝያድ ፍገሪት እግል ትትረከብ ምኑ ትገብእ ለህሌት ፊራሮ ክምሰልታመ ልትአመር። እት ወጠንያይ መሀረጃን ሰነት 2026 ሻርክ ለህሌት መጅሙዐት አቅሊም ግብለት፣ ዲብ ዮም 24 ጁላይ ዲብ ሐረት ኤክስፖ በራምጅ ነዳፈት ድዋር ሰርገለት። ለሐድ 270 ነፈር ለአትከምክም መጅሙዐት ፍኑን ወዓዳት መንበረት እግለ ምስዳር ለነስአት፣ ዲብ ወራታት ነዳፈት ፍሩራት ለህለየ እማት እግል ትስዴ ክምስልሁመ፣ ለመድ ነዳፈት እግል ልስበቅ ክምሰልቱ መማቅርሐት ናይለ በርናምጅ ሐበረው። ለካድም ራሐት ደሚር ክምሰል ከልቀቶም ለሐበረው መሻርከት እብ ተረቶም፣ ነዳፈት እታ ህሌከ ሀሌ እግል ቲደያ ለብከ ሰበት ተ፣ ክል መዋጥን እግል ልታበዐ ትፋነው። እሊ ክእነ ዲብ ሀላ፣ ዲብ ሐረት ኤክስፖ ዲብ ወራት ነዳፈት ፍሩራት ለህለየ እማት ሕራብ ፈጡር ክምሰል ገብአ እግለንመ ተአመረ። ሓይሳም ወሓይሳት ሐቆለ መዐደይት ህዬ፣ እብ አክባር ካርጅ አቀብለኩም። እብ ድግማን አርሕብ ብኩም። አክባር ካርጅ ሶማልያ። ዴሽ ሶማልያ እተ ሐልፈየ ሰለስ አምዔላት ዲብ ከርስ ዐዱ እበ እለ ወዱ ዐመልየት እብ ሑዱ 18 አንፋር ስሉሕ ሐሽም አሸባብ ክምሰል ቀትለ አትአመረ። እተ ዲብ አቅሊም ሂራን ለገብአት ዐመልየት ዝያድ 20 አንፋር ናይለ ሐሽም ክምሰል ተሓከረው ወመዐሳክር ብዞሕ ክምሰል ራቀባመ ለዴሽ ሕቡር ሀላ። ዴሽ ሶማልያ ዲብ ደንጎበ ለሐልፈ ወርሕ ጁን እበ ገብአ ህጁማት ጥያራት እብ ሑዱ 35 አንፋር አሸባብ ክምሰል ቀትለ ሻርሕ ክምሰል ዐላመ ለልትዘከር ቱ። ለዴሽ ምን ሰነት 2026 ድድ አሸባብ ለወድዩ ዐመልያት እብ ኖዕየቱ ምን ገብእ ወቅያሱ ክምሰል ወሰዐዩ ተቃሪር ለአፍህም። ሐሽም እርሃብ አሸባብ እግል ዝያድ 20 ሰነት አግደ ዲብ መስኩበት ሶማል ፈርሀት ካልቅ ለሀለ ሐሽም ክምሰልቱመ ልትአመር። ግሪክ መቅደረት ዐስከርያታ እግል ትወቅል ምን እስራኤል ዐውል 4 ቢልዮን ዶላር አስላሕ እግል ትትዛበ ክምሰልቱ አትአመረት። እሊ ዲብ ቀበት ሰለስ ሰነት ፈዓሊ ክምሰል ገብእ ለትሸርሐ በርናምጅ ንዛም ሕጌ ሰዋሪክ፣ ጥያራት ሐርብ ወድሮናት ክምሰል ሸምል ውዛረት ድፋዕ ግሪክ ሕብርት ህሌት። ለስታት ክፋል ናይለ ዐዱ መቅደረት ዐስከርየት ኖሰ እግል ተአደቅብ፣ እፍግርተ ለህሌት ናይ 28 ቢልዮን ዶላር ሜዛንየት ክምሰልተ ለውዛረት አትአመረት። ሐድ 3.5 ምእታይት ምን ዓም ወጠንያይ እተይ ዲብ መጃል ድፋዕ ለተፈግሩ ግሪክ፣ አስክ ሰነት 2036 እተ ሀለ ወቅት F-35 ለጅንስ ጥያራት ሐርብ ምን አሜሪካ እግል ትዛበ በርናምጅ ክምሰል ባመ ትምህርት ህሌት። እሊ ክእነ ዲብ እንቱ ለበርናምጅ ዐስከርየት እብ ቀድየት ሐርብ በሐር ኤስያን ወምግባይ መፍጋር ጸሓይ ምስል ቱርክያ ለዐለ እግለ ፍንጌር ዝያድ እግል ልመክርሁ ክምሰል ቀድር መተቅብለት ናይለ ባካት ለሀይ ለአተንብሆ። ናይ ደንጎበ ከበር ፈረንሳ ብቆት ነድባዕ። እት ርሒብ ድዋራት ፈረንሳ ትትርኤ ለህሌት ብቆት ነድባዕ ዲብ ድዋራት መደረት ዐባይ ተአጀረ ክምሰል ህሌት ሸርሐ። ዲባ እበ ነድ አስክ እለ ዝያድ 35,000 ኪሎ ሜትር መረባዕ ድባዕ ልቅህም ዲብ ሀላ፣ ዝያድ 20,000 ሸዐብ ክምሰል ትሸዕተረ ሰብ ሰልጠት ፈረንሳ ሕቡራም ህለው። ቅብለታይ ወምውዳቅ ጸሓይ ፈረንሳ እበ ብቆት ዝያድ እደ ጋብአት እቱ ለህሌት ክምሰልቱ ለሸርሐው ሰብ ሰልጠት ለዐድ፣ እተ ባካት ክልቅት ለህሌት ሐፋነት ውቅል ዝያድ ክምሰል ኬለመቱ አፍሀመው። ለነድ እግል ልትከረዕ ሄሊኮፕተራት ብዞሕ ሻርክ እቱ ለሀላ ዐመልያት አቅሰኖት ገብእ ምንመ ሀላ፣ እት ሐንተ መራቀበት እግል ልእተ ክምሰል ኢቀድረ ተአመረ። እተ ዐድ እብ ሑዱ 160 ብቆት ነድ ድባዕ ሱዱፋት ክምሰል ህለያ ለአከደ ተቃሪር፣ እትለን ለተልያ ሰለስ አምዔላት ዝያድ እግል ልተላለ ክምሰል ቀድር መፈርሀት ህሌት። እት ፈረንሳ ሌጠ እንዴ ኢገብእ፣ ዲብ ስፔን፣ ኢጣልያ፣ ግሪክ ወፖርቱጋልመ ሐፋነት ዛይደት ለሰበበቱ ነድ ድባዕ ሱዱፍ ክምሰል ሀላ ተቃሪር ለአፍህም። ሓይሳም ወሓይሳት ናይ ለሰዓት አክባር ግለትምም ገለ ጽበጥ ምን አዕበየ ርእሱ እደግምግልኩም። ዓደት ቀብር ገዲም ምናድል ወእሙር ዲፕሎማሲ ወዚር ሰመረ ርእሶም ዮም ገብአት። ልኡክ ኤረትርያ ዲብ ዋዕላ ጋና ዲብ መጃላት ዓፍየት ሻረካ። እት ስቶክሆልም መህረጃን ኤረትርዪን ስካን ድወል እስካንዲኔቭያ ትከሰተ። ዴሽ ሶማል ዲብ አሸባብ እበ ወደዩ ህጁማት ዝያድ 18 ዐስከሪ ናይለ ሐሸም ክምሰል ቀትለ አትአመረ። ግሪክ ምን እስራኤል ዐወል 4 ቢልዮን አስላሕ እግል ትትዛበ ክምሰልቱ ሐበረት። ፈረንሳ ብቆት ነድባዕ ዲብ ድዋራት ብዞሕ ከሳር ተአጀሬ። ከሐይሳም ወሐይሳት መተቅብለትና እግል እለ ሰዓት ዱሉይ ለዐለ አክባር እትላ ተምም። ወቅት ኬር ወበርከት ምስል ለልተላሌ በራምጃትና።